ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 16 ፌብርዋሪ ሰነት 2025 ዱሉይ ለሀለ አክባር ቀርብ እግልኩም። ከክመ ልሙድ ርእስ አክባር። ኤረትርያ ዲብ ዖማን ዲበ ገብእ ለሀለ ሳምናይ ወዕለ ምሒጥ ትሻርክ ህሌት። አስመረ ዝክረት 50 ሰነት ጀራይም አንዝመት አቶብያ ገብአ። እት ኤረትርያ ለመርከዞም ዲብሎማስይን መዕረድ ስወር ጀራይም መስተዕምረት አቶብያ ዐፈው። ምን አክባር ካርጅ፣ ድወል አውሮባ ምስል እግል ለብጠራ ላልትላከ ሴራር ሰላም ገብአ። ቻይና ወአውስትርያ ዲብ መጃላት ብዞሕ እግል ልሽቀያ አተፈቀያ። ውዘራእ ካርጅየት አሜሪካ ወሩስያ ክላፍ ድወሎም እግል ልባልሖ ህድግ ተለፎን ወደው። ምን አርእስ አክባር ዲብ ተፋሲሉ። ኤረትርያ ሄራር እስክ ሽርከት ሐድ በሐር ሐንቴ ለትብል ስቅራት እተ ዲብ ዮም 16 ፌብርዋሪ ዲብ መዲነት መስቀጥ ዖማን ለአትከሰተ ሳምናይ ወዕለ ምሒጥ ህንድ ሻርክ ህሌት። እሊ እግል ሳምነይት ኢነቱ ገብእ ለሀለ ወዕለ እብ መዓወነት ህንድ ወዖማን ለዳለ ዲብ ገብእ፣ ኤረትርያ እባ ትቀደመት ዲበ ዐዙመት እብ ወዚር ካርጀት አሰይድ ዑስማን ሳልሕ ለልትመራሕ ልኡክ ውክልት ህሌት። እት ፍንጌ ድወል ሕዱድ ምሒጥ ህንድ ሰዳይት ሕበር እግል ወቀሎት አከዶት ተጠውር ለሀደፉ እግል ክልኤ ምዕል ለለአተላለ ወዕለ 28 ውዘራእ ለልትረከቦ ዲቦም ወካይል ናይ ዝያድ አርበዕ ዱለት ወመአሰሳት ሻርኮ ዲቡ ህለው። ወዚር ዑስማን ሳልሕ እተ አስመዐ ከሊመት፣ ምሒጥ ህንድ እበ መልኩ ጂኦግራፍያይ መካሪት፣ ዲብ እድንያይት ተጃረት፣ ሐረከት ጂኦስያሰት ወድዋር ዶር ውቁል ክምሰልቡ ዲብ ሸሬሕ፣ እሊ አትሐዘዮት ዛይድ ለቡ ወዕለ ዲብ ወክዱ ክምሰል ገብአ አከደ። ኤረትርያ እተ መንጠቀት እበ ለባቱ እስትራቲጅያይ መካሪት ሀደፍለ ወዕለ እግል ወቀሎት ዶረ እብ ቀሊል ክምሰል ኢልትርኤ ለሸርሐ ወዚር ዑስማን፣ ሓድረት ሓለት ኢንዶ ፓሲፊክ ወምግባይ ምፍጋር ጸሓይ ዲብ ሕሳብ እንደ አቴት፣ ኤረትርያ ምስል ግዋሬሀ ላተን ድወል አፍሪቅያ ልግብአ ወዐረብ እንደ ትሳዴት፣ ዲብ አድመኖት አምን ወዐቦት እቅትሳድ እግል ትትዓወን ዱሊት ክምሰልተ አከደ። ቴልል መንጠቀት ቀር አፍሪቅያ እበ ከስስ ህዬ ውሕደት ድወል ግዋሬ እግል ትትሐሸም፣ ላዋሽ እደይ ድወል ብዕድ እግል ልትከረዕ፣ አምን ወመስኩበት ቀር አፍሪቅያ ምስል ምሒጥ ህንድ መትጻባጥ ሰኒ ሰበት ቡ። እግል መስኩበት ሕበር፣ ክለን ለከስሰን ድወል እብ አሳስ ሚሳቅ መነዘመት መጅልስ ቅራን፣ ስያደት ሕዱድ እስትዕማር ወውሕደተን ወውሕደት ሕድ እግል ለሐሽም አትፋና። እት ደንጎበ ህዬ ምስል ሓለት እድንያይ ተቃይር ስያሰት ለአሳድፍ መታክል እግል ጋብሆት፣ ፈሀም ሽራከት ሕበር ለአከልቅ አብካት አትሐዘዮቱ ውቁል ክምሰልቱ ወደሐ። እብ መናሰበት ዝክረት 50 ሰነት ጀራይም አንዝመት መስተዕምረት አቶብያ ዲብ አስመረ ወድዋራ ማለ ሐቆ አድህር ዲብ ሜዳን ሔለል ሰብተምበር በራምጅ ዕፌ ዓዳት ቀደመ። ልበ ሴራር ደረሰ ወአንፋር መሕበር ወሰብ ተካሲ ለአተለ ዕፌ ጀራይም አንዝመት እስትዕማር አቶብያ እብ ዓመት ዐሳክር ንዛም ደርግ ዲብ ሰነት 1975 ዲብ አስመረ ወድዋራ ለአጅረው ጀራይም ህዬ ፍንቱይ ለሸሬሕ ሐልየት አሽዓር፣ ክምሰልሁመ ታሪክ ጀራይም ወክድበ ድርፎ ወዐዲ ንፋስ ለከምክም ዐለ። ዲብለ ውዘራእ ለዐለው ዲቦም ውቁላም ሰብ ሰልጠት ሕኩመት ወጀብሀት፣ ዲብ ኤረትርያ ለመርከዞም ስፈራእ ወዲብሎማስይን፣ ክምሰልሁመ እብ አላፍ ለልትዐለቦ ደረሰ ወሸዐብ ለሻረከው ዲብ በራምጅ፣ ከሊመት መመቅረሐይት ልጅነት ለቀደመ አሰይድ አስመሮም ጸጋ ብርሃን፣ መስተዕምረት አቶብያ ሸዐብ ኤረትርያ ሐንቴ አባይ እግል ለአብርክ፣ ሰውረት ኤረትርያ ህዬ ሰዳይት ሸዐብ እንደ ሐግለት እግል ትብዴ ለኢወደዉ ዋይዲባት ወለኢተዐንደቀዉ ስላሕ ክምሰል ይዐለ ዲብ ለሐብር፣ ገብእ ለአስመነ በራምጅ ዝክረት ህዬ፣ ለጀረ ጀራይም ምስል ወቅት እግል ኢልትረሰዕ እግል አትፋቃድ ወአጅያል ሐዲስ እግል ለአምሩ ለሀደፉ ክምሰልቱ አከደ። ሓክም አቅሊም ምግብ አሰይድ ፍስሃዬ ሀይሌ እብ ጀሀቱ፣ ንዛም እስትዕማር ደርግ ዲብ አስመረ ወድዋረ ዲብ 57 ድጌ ለአጅረየ ደማር፣ አስክ መደት ሕርየት 1991 ዝያድ 11 እልፍ ሸዐብ ክምሰል ፈነ ዲበ፣ ለገብአ ታያን ወሕፍዝ ህዬ ዲብ ፈስር፣ ለበርናምጅ እግል ልትዐወት ካድም ትሩድ ለወደየ ጀሃት ሐመዳ። እግል ዝክረት 50 ሰነት ጀራይም አንዝመት መስተዕምረት አቶብየ ዲብ አስመረ ወድዋራ፣ ቀደም እለ ዕፌ ስወር ቅዱም ክምሰል ዐለ ለልትዘከር ቱ። ዲብ ኤረትርያ ለመርከዞም ስፈራእ ወዲፕሎማሲይን እግል ዝክረት 50 ሰነት ጀራይም መስተዕምረት አቶብያ እት አስመረ ወድዋራ ለአዳለ ዕፌ ስወር ዐፈው። ለስፈራእ ወዲፕሎማሲይን 16 ፌብርዋሪ እግላ ዲብ አፌት መብነ እዳረት አቅሊም ምግብ እግል ሸዐብ ክሱት ለአስመነ ዝያድ 50 መወክላይ ስወር ሕሩይ፣ ፍልም ወሳይቅ ወተፋሲል አስማይላ አረይ ገአው መዋጥኒን ክምሰል ዐፈው፣ እተ ዱሉይ ለዐለ ገፍተር አስማዮም ወረአዮም ከትበው። እሊ ክእነ ዲብ እንቱ ኤሪነ ለትሰአለቶም ስካን አስመረ፣ ለምን ዮም 14 እስክ ዮም 16 ፌብርዋሪ ሰነት 2025 እግል ዕፌ ለአትቀደመ ስወር፣ አከይ አፍዓል አባይ ዝያድ ለወዴሕ፣ እብ ብሑስ ለአተላ ሸቅል እግል ልግበእ ወክል ዶለተ እግል ልትቀደም አርደት እግል ትጥፋሕ እግሉ ትፋነው። ርኢሰት መሕበር አዋልድ አንሳት ኤረትርያ አሰይዳ ተኽአ ተስፋ ሚካኤል፣ ሓድረት ሓለት ወጠን ወዶር አንሳት ዲብ በራምጅ ዐማር ለከስስ ሲምናራት ምን ዮም 11 እስክ ዮም 13 ፌብርዋሪ እግል ስካን 13 እዳራት ደዋይሕ ሎገ ዐንሰበ ወዴት። ዲብላ ስካን ወአንፋር ቅዋት ድፋዕ ክፈል ዴሽ 17 ለሻረከያ ዲብ ሲምናራት፣ ዶር ኤረትርያይት አንሳይት ቀደም ወሐቆ ሕርየት ለከስስ ተውዴሕ ርሒብ ለቀደመት አሰይዳ ተኽአ፣ ዲብ እላ ባይአመ ለህሌነ መርሐለት ሐዳስ እብ ዓመት ዲብ ተርብየት ወወጅሆት ሸባብ ህዬ እብ ፍንቱይ ዶር ምህም እግል ለሀሌ እግለን አተንብሀት። መስኡለት መሕበር አንሳት ፈሬዕ ጋሽ ባርካ አሰይዳ ይሕደጋ ዮሐንስ ወመስኡለት መሕበር አንሳት ምዴርየት ሎጎ ዐንሰበ አሰይዳ ጽገወይኒ ገብረስላሴ እብ እንክረን፣ መትነዛም ሒለት ክም ለሀይበከ ዲብ ለአፍህማ፣ ዲብለ ምዴርየት እብ ድዋር ድዋሩ ገብእ ለሀላ በራምጅ ዐማር ወመሻረከት አንሳት ለዛይደት ሐመደያ። መሻርከት ህዬ እሊ መስል ሲምናራት እግል ለአተላሌ፣ መሕበር ወጠን አንሳት አብካት ሰሉፍ እግል አንፋሩ ላተን እግል ልስማሕ፣ ክምሰልሁመ መርከዝ መትፋግዒ እግል ሸባብ እግል ልትበነ ለልብል ወብዕድ አራእ ቀደመያ። ሙዲር ምዴርየት ሎጎ ዐንሰበ አሰይድ አብርሃም ሐጎስ እተ ለአስመዐ ከሊመት ካቲመ፣ ዲበ ምዴርየት መሻረከት መጅተማዕ ዲብ በራምጅ ዐማር መትቀዳም ተአሬ ክምሰል ህሌት ዲብ ወዴሕ፣ አንፋር መሕበር አንሳት ፈድላ ስቡል ወቀየን ሐምዴሁ ቀደመ እለን። እሊ ክእነ ዲብ እንቱ፣ ርኢሰት መሕበር አንሳት አሰይደ ተኽአ ተስፈ ሚካኤል ዲብ እዳራት ደዋይሕ መቀርካ፣ ሊባን፣ ዐዲ ነአምን ወደርሰነይ ላታማ ወለትሸቀ ለሀለ ከዛናት እቱ ዝያረት እንደ ወዴት እብ ሰብ ምህነት ተውዴሕ ተህየበየ። ዲብ ሰማን ዳሕያት ምዴርየት ቅሮረ ምን ዮም 12 ፌብርዋሪ ሕርያን መስኡሊን እዳራት ደዋይሕ መማቅርሐት ሽቅል ወልጃን ደገጊት ገብአ ሀላ። እተ ወቅል መሻረከት ስካን ለአትርኤት ዲቡ ሕርያን ሰማን አንሳት ለልትረከበ ዲቦም 53 መስኡሊን እዳራት ደዋይሕ መማቅርሐት ሽቅል ወልጃን ደገጊት ክምሰል ተሐረው ለሐበረ ሙዲርለ ምዴርየት አሰይድ እድሪስ ዐሊ፣ ዲብ ሰለስ እዳራት ደዋይሕ ህዬ ሱጉም ለሀለ ሸዐብ ዲብ መሳክቡ ክምሰል አቅበለ እግል ልግበእ ክምሰልቱ ሸርሐ። 11 እዳረት ደዋይሕ ወ24 ድጌ ለአትከምክም ምዴርየት ቅሮረ ዝያድ 25,000 ሸዐብ ነብረ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እግል አድመኖት አምን አውሮበ፣ ድወል ቃረት ምስል እግል ልሽቀያ ለልትላከ አሴራር ሰላም ዮም 16 ፌብርዋሪ ዲብ መዲነት ሙኒክ ጀርመን ገብአ። ለመሴረት እግል አድመኖት መካስብ ብሕታ ለገብእ ሐረካት ዲብ አውሮበ መሻክል አምን ለመጽእ ክምሰል ሀላ ዲብ ለሐብሮ፣ ለድወል መትአታይ ካርጅ እግል ልትባጠራ ወመቅደረት ዐስከርየተን እግል ለአደቅባ ትላከ። ሐርብ ዩክሬን አግደ ሰበብ ኢመስኩበት ድወል ኦሮበ ገብእ ክምሰል ሀለ ዲብ ለሐብሮ ህዬ፣ እብ መፋሀማት እግል ልትባላሕ ምስዳራት እግል ልትነሰእ ትፋነው። እሊ ክእነ ዲብ ሀለ ለመሴረት አሜሪካ ዲብ ጀርመን እግል ትውተዱ ኢትንት ለህሌት ናይ መሳፈት ረያም ሚሳይል እብ ደቅብ ክምሰል ቃወመው እሙር ህላ። ቻይና ወኦስትርያ ዲብ ለትፈናተ መጃላት ሕበር እግል ልሽቀያ አተፈቀያ። ለእትፋቅ ውዘራእ ካርጅየት ክልኢተን ለድወል መጥመጦርለ ዲብ መዲነት ሙኒክ ገብእ ለሀላ ለአስመነ እድንያይ ወዐለ አምን እተ ወደወ ህድግ ቱ። ቻይና ወኦስትርያ ዲብ እቅትሳድ፣ ዲብሎማስየት ወአምን ለብእቱ መጃላት ክምሰል ልትሳደያ እት እሙራት ህለያ። ቻይና ወኦስትርያ አጥፍሖት መትባዳል ተጃረትመ እብ ልፍን ክምሰል ሸቅየ ዲቡ ሕቡራት ህለያ። ናይ ደንጎበ ከበር አሜሪካ ወሩስያ። ውዘራእ ካርጅየት አሜሪካ ወሩስያ ዲብ ፍንጌ ድወሎም ለሀለ ክላፍ እግል ልጽበብ ለትሰድዮም ህድግ እብ ተለፎን ወደው። እተ ህድግ ክልኢተን ለድወል ለኢለአተፍቀ ዲቡ መጃላት እግል ለአክትም እብ ክለ ሒለተን ክምሰል ከድመ አተመረያ ክህለያ። ክም ክፋላ መፋሀመት ክልኢተን አሜሪካ ወሩስያ ለኢተአትካርም ህድግ ዲብሎማስየት ክምሰል ዋድያ ተሐበረ። ውዘራእ ካርጅየት አሜሪካ ወሩስያ ዲብ ቅድየት ሐርብ ሩስያ ወዩክሬን ክምሰል ሀድገያመ እሙር ህላ። ሓይሳም ወሓይሳት ናይ እለ ሳዐት አክባር እግል አትምም፣ አርእስ አክባር እብ ድግማን። ኤሪትርያ ዲብ ዖማን ዲበ ገብእ ለሀለ ሳምናይ ወዐለ ምሒጥ ህንድ ሻርክ ህሌት። እት አስመረ ዝክረት 50 ሰነት ጀራይም አንዝመት አቶብያ ገብአት። እት ኤሪትርያ ለመርከዞም ዲብሎማስይን መዕረድ ስወር ጀራይም ማስተዕምረት አቶብያ ዐፈው። ድወል ኦሮባ ምስል እግል ልብጠራ ለልትላኬ አሴራር ሰላም ገብአ። ቻይና ወኦስትርያ ዲብ መጃላት ብዙሕ ምስል እግል ልሽቀያ አተፈቀያ። ውዘራእ ካርጅየት አሜሪካ ወሩስያ ክላፍ ድወሎም እግል ልባልሖ ህድግ ተለፎን ወደው። ሓይሳም ወሓይሳት ናይ እለ ሳዐት አክባር ዲብ ለአተምም፣ ምሴት ኬሮ በርከት ምስል ለተሌ በራምጃትና።